ସାହୁ ବାବୁ, ଆପଣ ଭଲ କବିତା ଲେଖୁଛନ୍ତି, ହେଲେ ଶୁଦ୍ଧ ଭାଷାରେ ଲେଖୁନୁ କାହିଁକି ବୋଇଲେ। ଆମର ସମ୍ବଲପୁରୀ କାଣା ଅଶୁଦ୍ଧ ହେଇଛେ ବେଲେ ଆଜ୍ଞା, ସମ୍ବଲପୁରୀ କୋଶଲି ଯେ ଛିଟକିଆ ମିର୍କିଟିଆ ହେଇଥିଲେ ଆମେ ଅଶୁଦ୍ଧ ବୋଲସୁଁ। ନାଇଁ ମ, ସେମିତି ନୁହଁ, ଆମ କଟକୀ ଭାଷା ଭଲ ଭାଷା, ଶୁଦ୍ଧ ଭାଷା ବୋଇଲେ। ଓହୋ, ଭଲ ଭାଷା, ଶୁଦ୍ଧ ଭାଷା। ଇ ହାତକେ କାଁ ବୋଲସ ଆଜ୍ଞା ବୋଇଲି। ଆଜ୍ଞା ଧ୍ୟାନ ଦେବେ, ଇ ହାତକେ କାଁ ବୋଲସ ଆଜ୍ଞା ବୋଇଲି, ଡାହାଣ ବୋଇଲେ। ଡାହାଣର ପ୍ରମାଣ କାଣା ଅଛେ ବୋଇଲେ, ଡାହାଣ ତ ଡାହାଣ ବୋଇଲେ ମୁଟା ନୁହେଁ ସେ, ଇ ହାତେ ଆମେ ଭୋଜନ କରସୁଁ ବୋଲି ଭୁଜନି ବୋଲସୁଁ, ଇ ହାତେ ଡିବରି ଧରସୁଁ ବୋଲି ଡେବରି ବୋଲସୁଁ, ଦେହକେ ଗିଲି କରି ରହୁଛେ ବୋଲି ଦେହଗିଲି ବୋଲସୁଁ। ଇହାଦେ ଚାହା ପିଇଲା ମିହିର ବାବୁ, ଜହ ଚିନି ଲାଗିଥିଲେ ଆପଣ କାଁ ବୋଲବେ? ଅତି ଚିନି ଲାଗିଛି କି ବେଶୀ ଚିନି ଲାଗିଛି, ଅତି ମିଠା କି ବେଶୀ ମିଠା, ଅତି ବେଶୀ ସବୁଥି ଲଗାବେ। ହେଲେ ଆମରଟା ହେନ୍ତା ନାଇଁ ହଏ। ସାଂସ୍କ୍ରିଟ ଓ ଇଂଲିଶ ୱାର୍ଡ ଯେନ୍ତିଟା ସେଥି ଯେନ୍ତା ଲାଗ୍ସି, ଆମରଟା ହେନ୍ତା ଏ ବୋଇଲେ। କେମିତି ବୋଇଲେ, ଖଣ ମଧୁର ପଟ କଷା ଟରା ମିଲ ଜର ନୁନିଆ କୋଚ ପିତା, ଯେନ୍ତିଟା ସେଥି ହେ। ଖଣ ମଧୁର ଥି ଖଣ କଷା ନାଇଁ ହୁଏ କି ପଟ କଷା ଥି ପଟ ମଧୁର ନାଇଁ ହୁଏ। ଦୀପଟେ ପାନି ଉପୁଲୁଛେ ମିହିର ବାବୁ, ଆପଣ କାଁ ବୋଲବେ? ଦୀପ ଭାସୁଛି ବୋଇଲେ। ହେ ପଦେ ତ କହେବ, ଆମରଟା ଠାନକେ ଥିଲେ ଉପୁଲୁଛେ, ପଲେଇ ଯାଉଥିଲେ ଉହୁଲୁଛେ। ତୁମେ ଉପୁଲୁଥିଲେ ବି ଭାସୁଛି, ଆଉର ଉହୁଲୁଥିଲେ ବି ଭାସୁଛି। ଯେଥି ପିଟଲେ ତୁମେ ବୋଲସ ବାଡ଼େଇଲା, କାଟୁଛି। ଆମରଟା ହେନ୍ତା ନାଇଁ ହଏ। ଛୋଟଥି ପିଟଲେ ଝାଟେ ଦେଲା, ବଡ଼ଥି ପିଟଲେ ବାଡ଼େଇ ଦେଲା, ଖବଡ଼େଇ ନେଲେ ଲେଦେ ଦେଲା, ଓ ବଡ଼ଥି ପିଟଲେ ଅଡ଼େଇ ଦେଲା, ଓ ବଡ଼ଥି ପିଟଲେ ଟେଙ୍ଗେଇ ଦେଲା, ପୁଗଲିଥି ପିଟଲେ ଭୁଗଲେ ଦେଲା, ଚପଲଥି ପିଟଲେ ଚପଲେ ଦେଲା। ଯେଥି ପିଟସୁ ସେଥିର କଥା ଥିସି, ତୁମରଟା ଏକେର ପଦେ ବାଡ଼େଇଲା, କାଟୁଛି। ଏ କି ନୁହେଁ ସେ? ତ ଏଡ଼କି ମହାନ ଭାଷା, ଇ ମହାନ ଭାଷା। ଆପଣଙ୍କର ନାଁ କାଣା କି ଆଜ୍ଞା? ମକରଧ୍ୱଜ। ବଢ଼ିଆ ବତରେ ମୁଡ଼କେ ହଲଉଛନ୍ ଓ ଗୀତ ଶୁନବାର ମନ ଅଛେ, ହେଲା ହେଲା ବୋଲୁଛନ୍। ସବୁଠାନୁ ବଢ଼ିଆ ମକରଧ୍ୱଜ ଆଜ୍ଞା, ଯେ ଖାଉଛନ୍ ପୁଡ଼ିଆ। ଟିକେ ଟାଢ଼ ହଉନ୍ ତ। ଆସୁନ୍ ତ, ଆସୁନ୍ ତ, ଟିକେ ଟାଢ଼। ସବୁଠାନୁ ବଢ଼ିଆ ଯେ କୁଟୁଛନ୍ ପୁଡ଼ିଆ। ଫଟଫଟି ଥି ଯାଉଥିବୁ, ପୁଚୁର ପୁଚୁର ଥୁକୁଥିବୁ, ପଜାରୁ ଯେ ଆସୁଥିବା, ତାର ଦିହେ ଥୁକୁ ଲଟକୁଥିବା, ଛିନା ଚକା ଦେଖି ଦେଖି, କାତି କରତି ଦେ ଥୁକି, ଲାଲ କରୁଥିବୁ ସବୁଆଡ଼େ, କଥା କହୁଥିବୁ ଅଡ଼େ ଠଡ଼େ, କି ସୁନ୍ଦର ହେବା କ୍ୟାନ୍ସର ବେମାର, ଘରେ ସାରି ନେବା ଅଡ଼ିଆ। ସବୁଠାନୁ ବଢ଼ିଆ ମକରଧ୍ୱଜ ଆଜ୍ଞା, ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ, ସବୁଠାନୁ ବଢ଼ିଆ। ଇଟାକେ ନୁହେଁ ସେ ତୁଡ଼େ, ମକରଧ୍ୱଜ ଆଜ୍ଞାକୁ କହୁନ୍ କହୁନ୍ ମାରିଦେଲେ ନ କୁଡ଼େ। ନମସ୍କାର ଆଜ୍ଞା, ଧନ୍ୟବାଦ।